ဒီကနေ့သာသနာတော်နေ့2569ခုပြာသူလပြီကျော်9ရက်2360ခုဇန်နဝါရီလ10ရက်ဒီနေ့ဘုဒ္ဓနေ့တဲ့တနင်္လာဤတိုင်းဒေသကြီးကောတောင်မြို့ ပထောက်ချွေးဝါရက်ွက်ရှင်မဲဝင်ငါလံဓမ္မရာဇာကမ္မထာအကြောင်းတော်မြတ်အတွင်ပါတဲ့ဓမ္မရာဇာအကြောင်းဆရာတော်တွေမောင်းတော်မနာနေတပည့်တရားဓမ္မအများစုဆောင်စုပေါင်းပြီးတော့ဆင်းရဲခြင်းပါတဲ့မောဘဝိပဒနာအလုပ်ပြီး900တရားစခန်းဒီနေ့6ရက်မြောက်ညနေတဲ့ 신나이ထုံးဖို့နမိနဲ့အလိုတွင်အလုံးသောသူတော်ကောင်းတို့ကိုဟောကြားမည်ဖြစ်သောနိရောဓတစ္ဆာရဲ့အဖွင့်တရားနှင်းတဲ့အရှင်သာရိပုတ္တရာမထေရမြတ်ရဲ့ဂုံကြီးများတဲ့မှတ်မိလားအဲ့ဒါလေနိရောဓတစ္ဆာအဖွင့်နှင်းအရှင်သာရိပုတ္တရာဂုံကြီးများတဲ့သူတော်ကောင်းတို့ကိုဒီတရားဟောပေးပါမယ် တဲ့ဒီတော့အားလုံးတော့တရားတော်မှာတို့ဒီတရားကိုမဟောကြမီမနာကြမီမူလတရားတော်များရဲ့ပိုင်းရှင်ဖြစ်တော်မူသောမြတ်စွာဘုရားရှင်ကိုရောညာကြီးကိုအားလုံးတရားတော်မှာရရကြတဲ့နမောတာတာနဲ့ညီညာဖြဖြတုံးခြင်းရှိခိုးလိုက်ကြအောင်တဲ့ ခန္ဓာကိုယ်ဣရိယာပုဂ္ဂိုလ်တက်တောင့်တက်တာထားပြီးတော့တဏှာကြီးကြောကြောခံလောက်တရားဓမ္မဝတိရှင်အားစပြီးတော့နာကြားကြရအောင်ကဲအားလုံးတော့တရားဓမ္မတို့နိရောဓတစ္ဆာတဲ့ဘာတစ္ဆာတော့နိရောဓတစ္ဆာနိရောဓတစ္ဆာဆိုတာတရားလားနိဗ္ဗာန်လားနိဗ္ဗာန်ပါဗျာနိဗ္ဗာန်တဲ့နိဗ္ဗာန်ဆိုတာဗုဒ္ဓဘာသာဝင်သူတော်စင်အပေါင်းတို့ရဲ့နှုတ်ဖြားမှာ တပည့်တော်ဣဒါနကောင်းမှုကြောင့်နိဗ္ဗာန်ကိုရရပါလို့ဤလို့ဆုမတောင်းကြဘူးလားမှန်ပါပါဘုရားဘာပဲလူလူဘာပဲတန်တာဗုဒ္ဓဘာသာဝင်သူတော်စင်တို့ရဲ့ပန်းတိုင်ဒီတရားလားနိဗ္ဗာန်လားနိဗ္ဗာန်ပါဘုရားနိဗ္ဗာန်မရောက်သေးဘူးနိဗ္ဗာန်မရောက်သေးဘူးဆိုရင်လေဒုက္ခတန်ត្រာကလွတ်ပါမလားလွတ်ပါဘုရားဒုက္ခတန်ត្រာဆိုတာတရားလားဆင်းရဲတန်ត្រာလား เอซินเยตันตระกะมะลွတ်ติตะเมกาลาปะลุงอาลุงดอตุรากังโดพะงุงดอตะถွေดีชันตามะละซินเยมะละซินเยมะครับพะยาเอดุขะกะมะลွတ်เยมะชันตาบุโกมะชันตาโดซินเยเมเตอีรอตุรากังโดตันตระวะทุกขะแท้มาเตซินเยเนโลชิยเนโลแลมะกังบุเตโลแลมะกังบุเตตุรากังโด ဒီတော့ဆင်းရဲတာကဒီတော့ကောင်းတို့အိမ်ပိုင်းမရှိလို့ဆင်းရဲတာလားဆင်းရဲပါဗျာဝိဇ္ဇာမရှိလို့ဆင်းရဲတာလားမှန်ပါဗျာဘာဖြစ်လို့ဆင်းရဲတာလဲဆိုခန္ဓာရလို့ဘာဖြစ်လို့ဆင်းရဲတာလဲမှန်ပါဗျာအဲဒီတော့ဆင်းရဲတဲ့ခါတည်လဲမကောင်းဘူးနေလို့လဲမကောင်းဘူးဒီတော့ဒီဆင်းရဲကလွတ်အောင်တဲ့အနေလေးကောင်းအောင်အတေလေးကောင်းအောင်တခြားကိုအားထုတ်ရမလားဝိပဿနာတရားကိုအားထုတ်ရမလားဝိပဿနာတရားကိုအ
Anagan Bogo, Yahanda Bogo, Yada Neban Chandasura, Malaysia Hula. Pedido Doda Bamshishi and a Babayame. Deity ne, Wisigesa.
ဒီရှာလာငရဲ့မျိုးစေလားငရဲ့မျိုးစေပါဗျာအဲဒိဋ္ဌိဝိသိကိစ္စကိုပဲရှင်းလို့ရှိရင်လည်းတခြားကိုနားလေအောင်လေးလာရမှာလားခန္ဓာပရိစ္ဆေနှုံးပါကိုနားလေအောင်လေးလာရမှာလားဘာဝနာလေမှာနားလေပါဗျာ ဒီတော့ခန္ဓာပရိစ္ဆေသုံးပါးဆိုတာလေတခြားလားအကြောင်းနဲ့အကျိုးပဲလားတခြားနဲ့အကျိုးပါဗျာအကြောင်းကြောင့်အကျိုးပါဗျာအကြောင်းကိုတစ္စာဖွဲ့ရင်ဘာတစ္စာဘုရားတစ္စာပါဗျာတခြားလားဆင်းရဲဖြစ်ကြောင်းလားဆင်းရဲဖြစ်ပါဗျာအကျိုးကိုတစ္စာဖွဲ့ရင်ဘာတစ္စာဘုရားတစ္စာပါဗျာတခြားလားဆင်းရဲအမှန်တရားလားဆင်းရဲပါဗျာအကြောင်းဖြစ်တိုင်းအကျိုးလည်းဖြစ်နေမှာ ဒီတော့အကြောင်းရှုပ်မှတခြားရှုပ်မှလားအကျိုးရှုပ်မှလားဘုရားပါဗျာဒီတော့အကြောင်းရှုပ်အကျိုးရှုပ်ပြီဆိုရင်တခြားလားနိဗ္ဗာန်လားနိဗ္ဗာန်ပါဗျာအကြောင်းမရှုပ်ရင်အကျိုးမရှုပ်ဘူးအကြောင်းအကျိုးရှုပ်သွားမှတခြားလားနိဗ္ဗာန်လားနိဗ္ဗာန်ဆိုတာပဋိစ္စသုံးပါးဆက်ဝိုင်းလဲပြတ်သွားပြီပြိုသွားပြီနိဗ္ဗာန်ရရင်နိဗ္ဗာန်ရောက်သွားရင်ပဋိစ္စသုံးပါးလဲစရာလဲမရှိတော့ဘူး အဲ့တော့သူတော်ကောင်းတို့နိဗ္ဗာန်ဆိုတာအရိယာသူတော်စင်ကြီးတဲ့တအားပျော်ကြတဲ့နေရာတဲ့နိဗ္ဗာန်ဆိုတာအရိယာသူတော်စင်ကြီးတဲ့နေရာပါဗျာဒီတော့သူတော်ကောင်းတို့ဘာနဲ့နိဗ္ဗာန်ကိုနိုင်လဲဆိုတော့ပင်လေသမုဒ္ဒရာကြီးနဲ့လည်းနိုင်ပါတယ်ပင်လေသမုဒ္ဒရာကြီးနဲ့လည်းနိုင်ပါတယ်အဲ့ဒီတော့ပင်လေသမုဒ္ဒရာထဲမှာ၅တိတိလေးတွေမပျော်နိုင်ဘူးတဲ့ဗျာပင်လေသမုဒ္ဒရာထဲမှာ ဘာငါးတွေပြောလဲဆိုအေယာမကြီးကျယ်တဲ့ငါးကြီးတွေသာပြောတယ်တဲ့ဘာတွေပြောတော့အေနိဗ္ဗာန်ဆိုတဲ့တရားတော်မြတ်ကိုလည်းပဲတဲ့ငါးတိတိလေးနဲ့တူတယ်ပုထုဇဉ်တွေကမပြောဘူးတဲ့ဗျာနိဗ္ဗာန်ကြတော့မလိုခြင်းသေးဘူးတဲ့ဟုတ်လားငါးကြီးကြီးနဲ့တူတယ်အရိယာပုဂ္ဂိုလ်တွေကမှတာလဲတခြားလားနိဗ္ဗာန်ချမ်းသာလိုခြင်းတာလား ໂລຈິນາເດມະກາດິບຸດທະໂພດາຍຍັມຫມောက်ປິວຕ້ານຈະເດເດຕະຊາລາຕຽອັດທົກລະຕຽອັດທົກວ່າເອີ້ລະພຸດທະຊິນອັນຍັນຊາຫມົດລະບໍ່ນິບານມາປ່ຽນໄດ້ບໍ່ເນາະຫົກແກ່ລະທີ່ເດຕຸລະກ້ອງໂລນິບານສໍດາດຸກຂະບໍ່ຊິເດຕຽນິບານສໍດາບໍ່ມີຊິເດຕຽເອດຸກຂະບໍ່ຊິເດຕຽດຸກຂະລົງວ່າກິນຕ້ານເດຕຽຕະຊາລານິບານລະ แกตุรกังโดนิพพานကိုโลจินတဲ့ပုဂ္ဂိုလ်တွေနိဗ္ဗာန်ကိုโลจินတဲ့ပုဂ္ဂိုလ်တွေဟာဒုက္ခများများတွေ့မှာအဲ့ဒီဒုက္ခကโลจินတယ်ဒီဒုက္ခမရှိတာနိဗ္ဗာန်ဆိုဒုက္ခနဲ့တော်တော်တွေ့ပြီးမှာဒီဒုက္ခတွေကင်းသွားခြင်းတယ်ဒီဒုက္ခတွေမရှိတာလိုခြင်းတယ်ဒုက္ခနဲ့နိဗ္ဗာန်နဲ့ဆိုင်ခြင်းပဲ နိဗ္ဗာန်နဲ့ဒုက္ခနဲ့ပါလေဆိုင်ခြင်းပဲဆိုတာဒုက္ခများများမတွေ့သေးဘဲနဲ့နိဗ္ဗာန်ကိုတောင်းတောင်းနဲ့မလိုခြင်းသေးဘူးဒုက္ခများများတွေ့မှာပါလေနိဗ္ဗာန်ကိုလိုခြင်းတယ်တဲ့သူတော်ကောင်းတို့လောကဒုက္ခယောခန္ဓာဒုက္ခယောနှစ်မျိုးစလုံးရဲ့တကယ့်ကိုနှိမ့်ဆက်တဲ့အဖြစ်အပျက်တွေကိုမြင်သွားရင်တော့ဒီနိဗ္ဗာန်ကို မလို့ခြင်းမလားလို့ခြင်းမလားဒီအတိုင်းဆိုရင်နိဗ္ဗာန်ကိုမလို့ခြင်းသေးဘူးခတ်ပေါ်ပေါ်ပဲเนาะတခြားလည်းခတ်ပေါ်ပေါ်လားအေးဒီတော့နိဗ္ဗာန်ကိုတဲ့အဘိဓမ္မာစာပေမှာဖွင့်တာကဝါဏတော်နိဗ္ဗာန်တဲ့နိဗ္ဗာန်ဆိုတာတဏ္ဏမလွတ်သွားတာနိဗ္ဗာန်တဲ့ဘာကလွတ်သွားတာနိဗ္ဗာန်တဏ္ဏဆိုတာ သူတော်ကောင်းတို့အေးဒါလာဘူဒါလာအဲ့ဒီအဘူတွေလုံးဝပြတ်သွားတာရှင်းသွားတာလင်းသွားတာဗါလဲနိဗ္ဗာန်ဥပါဒံကင်းသွားတာလဲနိဗ္ဗာန်တဏှိငြိမ်းသွားတာလဲနိဗ္ဗာန်သမုဒိယတစ္စာတွေငြိမ်းသွားတာနိဗ္ဗာန်တခြားလားနိဗ္ဗာန်လားနိဗ္ဗာန်ဩနိဗ္ဗာန်ဆိုတာနေတရဏထောဝိဝေကထောအသင်္ကတထော အမတ္တထောလို့နိဗ္ဗာန်ကို၄မျိုးဖွင့်တယ်။နိဗ္ဗာန်ဘယ်နှမျိုးဖွင့်လဲ။သူတော်ကောင်းတို့ဆိုကြည့်ရမယ်။ကျောလော့ကျောလော့စိတ်ကွေးစိတ်ကွေးမတိမတိ
dukkha amma nya nibbana cho lo sei kwe ma ti ma pyu dukkha amma nya nibbana de nibbana go 4 myu phwin pya de nibbana go 4 myu phwin pya do cho lo number 1 nibbana so da du da kaung do dukkha tantara wacchi the ga Longwa jut dwada, lut dwada, pale, neva, sikwe de, pile dade, yodamade, shocha kapido, ne set de ozade, shin dwade, len dwade, shu dwade, sen dwade, ada pale, neva, pile dade yare, shocha kanida, patiwade, shin dwade, neva, mienlai dane, dragando, le jing lao, mienlai bi, solution, Kileta, Makiletama, and Agutilo, Mayado, a conchin wabi, Lenwabi. Most of Yay Kanagana Mene Valley, Yochin, Jaduma, Pekama, Yoki, Shosha Kamenevula, Kanede, Aidame, Zagaro Kileta, and at Dragano Pomodoma, Shosha Kanede. The Yatanganza, Bobido, Medida Ula, Malit Highlight on it, Seka Kabau Pachene. สึกก็ไปปัดเสร็จเนาะเอ้ยยอมตัวห้องล่ะยอมกูได้เนี่ยได้ยอมกูอลุถานะยอมกูไม่ยอมกูแล้วยอมดาล่ะยอมดิพระอาชีพโกดองยอมเสร็จเนาะพระอาชีพโกดองตะไบตะไบอยู่เห็นสึกก็ถั่วเฉินถั่วตัวล่ะเนาะสึกสุดาเอ๊ะดาตะชาละกิเลสตาเยอสวนล่ะกิเลสตาเยอ๋อตะชาละกิเลสตานี่ก็แช่เลยนี่ล่ะ ตัวเราก็พอมโนเยสึกก็กิเลสตาก็ลุถ่าดาเพเนาะกิเลสตาก็ลุถ่าเลยกิเลสตาก็ตั้งไปถ่าเลยเอาเกล้าอะดิไนบังก็เมียนตัวได้ปกโกไนบังก็ยาตัวได้ปกโกมาก็ดอวิเวกัตโธเดอะดิกิเลสตาได้ชุบเช็ดขัดเดตะยาได้ก็อกงลงชินตัวได้เล่นตัวได้ญิงตัวได้เอตัวได้เอ้อล่ะดิชาละไนบังล่ะใช่ครับไนตระณะวิเวกัตโธอะติงกตัง อมตะโธอะติงกตังนิพพานยောက်กว่าเลยสมมุติอย่างตุลาก้องเลยสเวนเลยซูเสียตุลาก้องเลยเตเลยซูเสียตุลาก้องเลยไส้เสียตุลาก้องบามาปุญญ์เสียตุลาก้องธรรมเสาเปเสียเลยไม่รู้တော့ผู้เยชูเปเสียเลยไม่รู้တော့ผู้ปุญญ์เสียเลยตะโบเดอกงลงญิ้งตัวเดตุลาก้องเลยพ่อมุโตขันธ์ผู้ มาปิ้วเปลี่ยนทาบ่ล่ะปิ้วเปลี่ยนทาดาล่ะอมลิปทวีตัตติอาโพตัตติติโสตัตติวายโยตัตติตัจจิเลบะอเญญีญุอองปิ้วเปลี่ยนได้มามญีญุผู้สอดาเนี่ยตะชาละอนาผิดดาล่ะครับเอ้ตุรกังโนพ่อมุโนอเญตันติขันธาโกปิ้วเปลี่ยนได้ยะเลยมะล่ะครับโหอ่ะญีญุอองเนี่ยตะชาละปิ้วเปลี่ยนได้ยะดาล่ะปิ้วเปลี่ยนได้ในบามาปิ้วเปลี่ยนเสียไม่ตัวผู้ไม่ศีผู้ ပြီးတော့အမတ္တထောတတိခြင်းဆိုတဲ့တရားလုံးဝမရှိပါဘူးနိဗ္ဗာန်မှာရှိပါဘူးသူတော်ကောင်းတို့ဘုံဘုံတို့ဘဝတစ်ခုဖြစ်ပြီဆိုရင်အတေနဲ့ဘဝတစ်ခုကိုကန့်တတ်ထားတာဘာနဲ့ကန့်တတ်ထားအေးသူတော်ကောင်းတို့ဘုံဘုံတို့အတေကိုဘဝခန္ဓာဖြစ်တိုင်းဖြစ်တိုင်းပဲဘဝပဲဖြစ်ဖြစ်အတေကိုလုံးဝကျော်လွန်လို့မရဘူးနောက်ဆုံးတော့ เตจินเตยามาอสงตัจจะยะเดบาเนนะคันกั่วทาเตจินเตยามาบวาเดมันตะญะโกเตจินเตยาเนนะคันกั่วทาเดเดนิพพานโกดอนะคันกั่วโลเตยามาไม่ยะดอกคันธาอะญูญูผิดปิ๊ดอปัญญาคันธาปงสาญูสงเนบวาไดบวาไดเนกะยะดาละเตกะยะดาละ ดาติชาจองดานิพพานไม่ยะดีโลล่ะนิพพานไม่ยะดีโลล่ะดาภิญนิพพานก็ป่ะดาเป็นเนี่ยเจ้าคุณล่ะเจ้ามัมมี่ล่ะเอาล่ะบาเลจลเสกวีมติมะปิตุขะอมังหุล่ะนิพพานสุดอภิยองขึ้นน่ะฉะเนาะอภิยองขึ้นไม่ใช่หรอกล่ะบาเลจลเสกวีมติ มาปิ้วทุกข์อมาอีในบายายล่ะอะไร
จอโลเสวิมติมาปิตุกขอมัญญะนิพพานอ๋อยาพี่เนาะนัมเบอร์1บาเลยเบิกจั่วลอดตาวะตรงมาก็เลยจั่วตัวดาทุกข์ตันตระก็เลยกวยลงจั่วลอดตัวล่ะบาเลย နိဗ္ဗာန်တဲ့နိဗ္ဗာန်ရဲ့ခုံးရဲ့တာကြီးနံပါတ်2ကစိတ်ဝင်တင်းစိတ်သွားတာကိုယ်ကွင်းသွားတာဘာတဲ့နဲ့ကင်းစိတ်သွားတယ်ကိလေသာချုပ်ချက်ခတ်ခြင်းကကင်းစိတ်သွားတယ်ကိလေသာတရားသူတော်ကောင်းတို့ဘုံဘုံတို့တွေမနှိပ်ဆက်ဘူးလားနှိပ်ဆက်ပါဗျာမျက်ရည်ကြားပြီးတော့ငိုရတယ်ဆိုတာဘယ်လိုနှိပ်ဆက်လို့နှိပ်ဆက်ပါဗျာအေးတစုံတည်းခုညာတိပြဒနာတဲ့ကိုဆွေမျိုးတွေကကိုယ်အတိုင်
ကျေးဇူးတော်ပြီဆိုလို့ရှိရင်ကျေးဇူးတော်ပြီဆိုရင်သူတော်ကောင်းတို့ရှားကြီးတငယ်ငိုကြရတယ်ဘယ်လူကနေဆက်တာနိဗ္ဗာန်ဆာဘုကုနေရတာတာဘုကုနေရတာဝိဘုကုနေရတယ်ဘုကုနေရတာဘုသူကနေဆက်လို့နိဗ္ဗာန်အေးဒီလေသာနေဆက်တယ်လို့ခန္ဓာကောမနေဆက်ဘူးလားနေဆက်ပါဗျာဒါကြောင့်သူတော်ကောင်းတို့ကိလေသာတွေနေဆက်ခြင်းတရားမှာလုံးဝလွတ်သွားတာပါတယ်လေနိဗ္ဗာန်ဟော ကျော်လို့စိတ်ဝေးမသိနံပါတ်3ပါတယ်မသိပါဘူးနိဗ္ဗာန်နာဒဘုရားသွားတယ်သူတော်ကောင်းတို့ဘုံဘုံတော်တထွေသည်တန်ត្រာဘုရားမှာဘယ်တော့မှတည်စေရာမရှိတော့ဘူးတည်ခြင်းတရားကလုံးဝရှုံငိမ့်သွားပြီတည်ခြင်းတရားလုံးဝလွတ်သွားပြီဘာဝရသွားလို့မသိပါဘူးဘယ်နောက်ကောင်းတဲ့တရားမကြိုက်ဘူးเนาะဟုတ်လားပုရုဇဉ်တွေကြိုက်လားမကြိုက်ဘူးလားသူတော်ကောင်းတို့ကကြိုက်ပါတယ်เนาะ မကြိုက်ရင်လည်းဒီခမ်းမတွေမှာတော့ကြိုက်လိုက်ပေါ့အိမ်ရောက်ရင်တော့မကြိုက်ရင်လည်းနေဟုတ်လားလောလောဆယ်တော့ကြိုက်လိုက်နော်မကြိုက်ရင်လည်းအဲကြိုက်မှိုက်ပြီးတော့ဟုတ်လားကြိုက်ကိုကြိုက်လိုက်ပါဟုတ်လားကြိုက်လိုက်လို့ရှိရင်တတင်းကတခဏနိဗ္ဗာန်ကိုကြိုက်ပြီးတော့လှူဒါန်းတဲ့ဒါနာတိနိဗ္ဗာန်ကိုရောက်ဖို့အထောက်အကူပြုသွားပြီဟုတ်လားနောက်ခါမကြိုက်လို့ရှိရင်လည်းနောက်ကန္တပဲသို့သော်လည်းအ
ဒီကြောက်လို့ဆိုတာခဏကြောက်လို့တာရှိတယ်တတင်းကကြောက်လို့တာရှိတယ်အပိပိုင်ကြောက်လို့တာရှိတယ်တဖန်ပြန်မလာတော့တဲ့ကြောက်လို့တာရှိတယ်တဲ့ကြောက်လို့ခြင်းကလည်း 5မျိုးလာတော့တဲ့ကြောက်လို့တာရှိတယ်တဲ့ကြောက်လို့ခြင်းကလည်း5မျိုးလောက်ရှိတယ်เนาะနောက်တခါသူတော်ကောင်းတို့လုံးဝလွတ်လွတ်ကြွတ်ကြွတ်ကြွတ်လွတ်တာလည်းရှိပါတယ်ကြွတ်လွတ်တာဘယ်နှခုလောက်ရှိ5ခုလောက်ရှိတယ်เนาะဘယ်နှခုလောက်ရှိ ခဏတာလွတ်တာဘယ်လိုလွတ်တာလဲခဏတာလွတ်တာသူတော်ကောင်းတို့အေးတရားနာနေတဲ့ခါသူတော်ကောင်းကြိရတာနေဆက်တာနေဆက်ပါဘယ်ကြိရတာလဲမနေဆက်ဘူးတခြားလားခဏလေးလွတ်တာလားခဏလေးလွတ်သွားလွတ်သွားတာတရားထိုင်တဲ့အချိန်မေတ္တာပွားတဲ့အချိန်ဖရာဝတ်တတ်တဲ့အချိန်တခြားလားခဏလွတ်တာလားခဏပါဘုရားတဏှာကြီးတရားထိုင်ရင်တဏှာကြီးလွတ်နေတယ် တော်တော်တရားထိုင်တဲ့အတွင်းမှာဝေဒနာကနှိမ့်ဆက်လာရင်မေဇိကိုက်ကြိုက်ပြီးတော့နင်လန်းကလည်းထိုင်နေတော့လွတ်တာမဟုတ်ဘူးเนาะအဲ့ဒါကတော့ပြန်ဝင်လာတယ်တပတ်ဟုတ်လားအစားကတော့ဟုတ်တယ်လို့လည်းနောက်ပါပြီပြန်ကြံကြည့်ရတာဝင်ပတ်လာဟုတ်လားဝင်ပတ်လာအဲ့ဒါလွတ်မလွတ်သေးဘူးเนาะဒါမဲ့ယောဂီကရှုမှတ်လိုက်တဲ့ခါကျတော့အဲ့ဒါတွေနိုင်သွားလို့ရှိရင်တခြားလားလွတ်သွားပြန်ပြီလားလွတ်သွားပါ
ကြောင့်မလို့ဇာနဲ့ခွာတာတဲ့ကြီးတွေဒါကသူကနည်းနည်းလေးတတင်းကားဝိမုတ်တီတဲ့နည်းနည်းလေးကြာကြာတခြားလားလွတ်နိုင်လားနိုင်ပါဘူးအဲ့ဒါကဘာလဲဝိခံဗနဝိမုတ်တီဘာဝိမုတ်တီဝိခံဗနမုတ်တီဒါဝိမုတ်တီဆိုတော့မဲ့နဲ့ဖိုနဲ့ဖြတ်လိုက်လို့ပြတ်သွားပြီတဲ့အဲ့ဒါ ဒိဋ္ဌိဝိသိကိစ္စကလွတ်သွားတဲ့ပုံစံမျိုးသောတ္တပန်တည်သွားတဲ့ပုံစံမျိုးကဘာဝိမုတ်တိသမုဒ္ဒေတဝိမုတ်တိနောက်ပฏิပတ္တိဝိမုတ်တိဆိုတာနည်းနည်းအဆင်းမြင်သွားတယ်ဟုတ်လားကိုက
ဉာဏ်ပြီးတဲ့ပြီးတဲ့တာတွေနောက်ဘယ်တော့မှပြန်မလာတော့တဲ့အနေနဲ့နည်းနည်းအဆင်းမြင်ပြီးတော့ခွာနိုင်တယ်ဖြတ်နိုင်တယ်လွတ်မြောက်ခြင်းအဲ့ဒါတခြားလားမတိပါတိဝိမုတ်တိလားမတိပါဘူးနံပါတ်9ကနေသရဏဝိမုတ်တိနံပါတ်9ကဘာလဲနေသရဏဝိမုတ်တိတဲ့ဟုတ်ကဲ့လားသူတော်ကောင်းတို့ဒီတော့ဘာပဲပြောပြော ခဏတာလွှဲရင်လည်းမချမ်းသာဘူးလားချမ်းသာပါဘူးအေးနာယီပိုင်းလွှဲရင်လည်းချမ်းသာတယ်တရက်တာလွှဲရင်လည်းချမ်းသာတယ်နှစ်ရက်တာလွှဲရင်လည်းချမ်းသာတယ်တလတာလွှဲရင်လည်းချမ်းသာတယ်အစကတော့နာယီဝက်လောက်ပေါ့နော်နာယီဝက်လောက်နောက်ပါလေတနာယီလောက်နောက်ပါလေတလလောက်နောက်ပါလေတလမဟုတ်သေးတပတ်လောက်ပေါ့နော်တပတ်လောက်ပြီးတော့ပါလေတလလောက်တလလောက်ပြီးတော့တနှစ်လောက်တနှစ်လောက်ကနေပြီးတော့ တဘောဝလောက်တဲ့တိရတာအညစ်ကြီးလောဘဒေါသစသည်မှာလွတ်မြောက်သွားတာမချမ်းသာမှာလားချမ်းသာမှာလားချမ်းသာပါဘုရားနိဗ္ဗာန်ရောက်ရင်နိဗ္ဗာန်ရသွားရင်ချမ်းသာတာပဲမချမ်းသာဘူးလဲချမ်းသာမှာလားချမ်းသာပါဘုရားအဲ့တော့နိဗ္ဗာန်ရရင်တခြားလားတရားအထုတ်ရမှာလားမရပါဘူးဟောတရားအထုတ်တဲ့ခါလဲခန္ဓာသူတော်ကောင်းတို့ခန္ဓာကစာပရိစ္ဆသုံးပါခန္ဓာယေခန္ဓာပရိစ္ဆသုံးပါခန္ဓာယေလို့ခန္ဓာပဲနှမျိုး อ๋อสาปริสัตตุปกะโดคะสาเบตยะราโหนาเลยอ๋อขันธปริสัตตุปกะจามาตะชะละเตยอัธุยะละล่ะขันธปริสัตตุปกะสวยตุราวังโดทีวีตาบาเลญเสสีเนอะเซนเนไดโดบาสิกบอญเสสีเนบาครับตะชะละขันธาล่ะขันธาครับเนี่ยลงมาบาขันธามีนขันธาน้ามาบาขันธาน้ามาบาขันธา โกมาปาคันธาเอ้สိတ်มาปาคันธาจันด้วยขันธาไอ้ขันธาเนี่ยคู่บ่คู่เปญชิชิ้นบ่ชิชิ้นบ่จี้ไล่เปลี่ยนတော့ไม่ရှိတော့ဘူးนกูก็ပဲไม่ရှိတာล่ะရှိอ่ะก็เป็ดตัวแล้วไม่ရှိတာล่ะရှိอ่ะเป็ดตัวอ๋อขันธาฤมวยไล่เตไล่ชิไล่เปลี่ยนไล่ตะชันล่ะขันธาปริสัตตังค์ปาล่ะ อายุดวายไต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 ไม่ป้อปุล่ะป้อล่ะป้อครับเอ๊ะถ้าจังหมดแล้วไอ้ขันธาโกวิปัตตนาชุบมั้ยตะชาล่ะเป็ดตาก็เมียนชุบมาล่ะเป็ดตาเมียนชุบมาครับเป็ดตาเนี่ยเอาชุบมาล่ะยังไม่มุล่ะมุ่งล่ะมาล่ะมุ่งล่ะมั้ยเอาชุบมาล่ะอลิจินยะล่ะยังตัวเราก็โดเตยก็ซ้วยขอตั้วไปเตยก็ซ้วยขอตั้วไปสอตัวเราก็ไม่จี้จินแล้วเมียนน่ะครับ อายุปุโรหิตาเนี่ยตะคับผิดๆขันธากุมอัตถิผิดๆเตมกะกุตะโกลงมายกดิผิดๆดานันดิผิดๆดาเวทนาดิผิดๆดาอกงลงขันธามาตะยั่วๆตะมั่วๆเนี่ยยะเสียไม่ใช่อ๋อผิดๆเนี่ยดาก็ไม่เมียนมาละเมียนมาละเมียนมาครับอ๋อเมียนไปဆိုလို့ရှင်မမုံမာလာမုံမာလာမုံပြီဆိုရင်ဗာလဲဆုံးပါပဲမဆုံးမာလာဆုံးမာလာဆုံးရင်ပထမကျွတ်လွခြင်းဒုတိယကျွတ်လွခြင်းတတိယကျွတ်လွခြင်းစတုတ္ထကျွတ်လွခြင်းဆိုရင် လေးမျိုးလုံးနဲ့လွတ်သွားပြီဆိုရင်တခြားလားနိဗ္ဗာန်ရသွားပြီ။အေးဒါကြောင့်သူတော်ကတော့နိဗ္ဗာန်ရရှင်တခြားလောက်ရမလားတရားအထုတ်ရမလား။တရားအထုတ်ရမယ်တဲ့။ဘာအထုတ်ရမယ်။တရားအထုတ်ရမယ်။ဒါကြောင့်မို့လို့အဲ့ဒီခုနကနိရောဓတစ္ဆာမှာအနဲ့ဘယ်နဲ့ချက်။နံပါတ်1ပါလေ။ကျွတ်လွတ်တာ။နံပါတ်2ကစိတ်ကွယ်။နံပါတ်3ကမသိ။နံပါတ်4ကမပြု။ ဒီတော့သူတော်ကောင်းတော့မေးကြည့်အောင်နိရောဓတစ္ဆာရဲ့သဘောတရားဟာဘယ်နှမျိုးရှိဘယ်နှမျိုးရှိသေတ္တဝါဘုရားဟောလေးမျိုးဒါအမှန်တရားပဲမဟုတ်လားမှန်ပါဗျာဒါနိရောဓတစ္ဆာနိဗ္ဗာန်ရပြီတဲ့ပုဂ္ဂိုလ်တွေမှာဒီအမှန်တရားနဲ့သူတော်ကောင်းတို့မိတ်ဆွေမဖြစ်ဘူးလားဖြစ်တာလားဖြစ်ပါဗျာဖြစ်ပြီဒီတော့နိရောဓတစ္ဆာရဲ့အမှန်၄ချက်ကိုသိတာကတခြားလားသစ္စာညာလား จั่วตวาดาเยပြီးတော့ဗာလဲတင်းစိတ်သွားတာเยပြီးတော့ဗာလဲပြုတ်ပြင်ခြင်းကင်းသွားတာเยတေမှုကင်းသွားတာเยအဲ့ဒါတခြားလားနိဗ္ဗာန်လားနိဗ္ဗာန်ကိုသစ္စာဖွဲ့ဗာသစ္စာအဲ့ဒီနိရောဓသစ္စာလို့သိတာကတခြားလားညာလားညာပါဗျာပေါင်းလိုက်သစ္စာညာဗာညာတို့သစ္စာညာအဲ့ဒီတော့ကောင်းတော့အဲ့ဒီ၄မျိုးနဲ့အာယုံပြုတ်ပြီးတော့ဟိုကနားလဲသဘောပေါက်အောင်လေ့လာလိုက်ရင်ဗာညာရမယ် သစ္စာညာ။ဒါဒီတော့သူတော်ကောင်းတို့ဒီခုနကပြောတဲ့
ကတညာမှာသူတော်ကောင်တို့ဒီနိဗ္ဗာန်ရဲ့သဘောကိုနိရောဓတစ္စာရဲ့သဘောလေးမျိုးကိုနားလည်သွားရင်ဗာလဲတစ္စာညာကိုမရဘူးလားမရပါဘူးအေးဒီတော့အဲ့ဒီနိရောဓတစ္စာသူ့အလုကဘာတွေလုတ်တယ်လို့မေးကြည့်လိုက်တစ္စာညာကိုတက်ဖို့အတွက်လေဘာတွေလုတ်တယ်နိရောဓတစ္စာရဲ့တင်းရဲ့အလုကဘာကိုလုတ်တယ်လို့ဆိုရင်ကဲနံပါတ် 1 ဗာလဲ ဝိတုခာမှာကျွတ်လို့အောင်လုပ်တဲ့ကိစ္စဟာတခြားလားနိရောဓတစ္စာရဲ့ကိစ္စလားကျွတ်လို့အောင်လုပ်တာနိရောဓတစ္စာပါပဲနံပါတ်2ကဗာလဲကိလေသာနဲ့ကင်းရှင်းသွားအောင်လုပ်တာလဲနိရောဓတစ္စာပါပဲဘာတစ္စာရဲ့ကိစ္စနိရောဓတစ္စာပါပဲမတိအောင်လုပ်တာလဲနိရောဓတစ္စာရဲ့ကိစ္စကဲပြီးတော့မပြုတ်ပြင်ရအောင်လုပ်တာလဲနိရောဓတစ္စာ นิโรธทิสสามาตุลงงานเป็นเนี่ยเจ็ดเสียครับอ๋อไอ้สอนิโรธทิสสาฮะดีลงงานเนี่ยลุเตดีกิสสะเนี่ยลุเตโลตีไล่တော့ตู้เยอลุกิสสะကိုเมไล่จักกะดีกิสสะเนี่ยကိုจုတ်ลุเตဆိုတာကတခြားละกิสสะล่ะกิสสาครับဟာติสสาရဲ့กิสสะนิโรธทิสสาติดากะญาณครับปัญญาโตติสสาติสสาญาณเนี่ยทีတော့ဒီတယ်မကတည်းဘူး ဒီတော့ဖြစ်ပြမြင်ဖြစ်ပြမုံဖြစ်ပြဆုံးသွားလို့ရှိရင်ပြန်မေးဟဲ့နိရောဓတစ္စာခေါလားနိရောဓတစ္စာမင်းရဲ့အလုဟာနောက်ဆုံးပါလဲဆိုရင်လုံးဝကျွတ်လွတ်အောင်ကျွတ်လွတ်ပြီးအောင်လုပ်တဲ့ကိစ္စလဲဘာတစ္စာကိစ္စနိရောဓတစ္စာပါပဲပြီးတော့ဗာလဲကြည့်တဲ့သားနဲ့လုံးဝပြင်းစိတ်သွားအောင်ယူတာလဲဘာတစ္စာရဲ့ကိစ္စနိရောဓတစ္စာပါပဲဒီကိစ္စကိုတို့လို့တန်းလာလာပြီးအောင်လုပ်တာလားနိရောဓ
ပြီးတော့မပြုတ်မပြင်ရတဲ့သဘောကိုပြီးစီအောင်လောက်တာလေဘာသစ္စာကြီးကိစ္စပြီးစီအောင်လောက်တာပါလေကတ္တပြီးစီအောင်လောက်လိုက်တာပါလေကတ္တသိတာကသိတာပါဗျာအဲ့ဒီပြီးစီသွားတဲ့ပုဂ္ဂိုလ်သောတာပန်ဖြစ်သွားတဲ့ပုဂ္ဂိုလ်သောတဏသောတာပန်ဖြစ်ပြီးပြီးမသိဘူးလားကိုယ့်ဟာကိုသိတာလားသိပါဗျာအနာဂံဖြစ်သွားတဲ့ပုဂ္ဂိုလ်လည်းကိုယ့်ဟာကိုမသိဘူးလား အနာဂံဖြစ်သွားတဲ့ပုဂ္ဂိုလ်လည်းကိုယ့်ဟာကိုမသိဘူးလားသိပါဗျာဟောငါကိစ္စပြီးသွားပြီလို့ဟုတ်လားလုံးဝအားထုတ်လို့ပြီးသွားပြီဆိုရင်တခြားလားကတ္တလားကတ္တပါဗျာဘာသစ္စာရဲ့ကတ္တသိတာကညာအဲ့ဆိုညာစင်ပဲနပါသိပါဗျာဘယ်ပါလဲတိစ္ဆာညာ ကိစ္စညာကတ္တညာဘာတိစ္ဆာရဲ့တိစ္ဆာကိစ္စကတ္တလဲတိစ္ဆာကိစ္စကတ္တနော်သူတော်ကတော့တရားနိုင်ရင်နဲ့သိတာကတိစ္ဆာညာဟုတ်လားတရားနိုင်ရင်နဲ့သိတာလေဒါတိစ္ဆာညာကိစ္စညာကတော့နိဗ္ဗာန်ကိုကိုယ်တိုင်မြင်အောင်လုပ်နိုင်မှာကိစ္စညာရမယ်မြင်အောင်လုပ်ပြီးတော့မြင်ပြီးတဲ့အခါကျဗာညာရမယ်ကတ္တညာ ညာစဉ်ဘယ်နှပါးနဲ့တက်လာတော့ဟောယဟန္တာဖြစ်တဲ့ပုဂ္ဂိုလ်မှန်သည်ညာစဉ်ဘယ်နှပါးနဲ့တက်လာတော့အဲဒါလို့ညာစဉ်သုံးပါးနဲ့တက်လို့နောက်ဆုံးတော့တခြားလာယဟန္တာဖြစ်သွားတာလားအေးယဟန္တာဖြစ်သွားပြီဆိုလို့ရှိရင်နံပါတ်1ဗာလေပြီးဝတ်သုံးပါးသံဃာကလုံဝကြွတ်သွားပြီပြီးတဲ့တာချုပ်ချက်ခိုင်းခြင်းမှာလေပြီးတော့မသိခြင်းတရားမှာလေ မလိုတော့ဘူးမသိတော့ဘူးနံပါတ်၄ကပါလဲဟမ်ပြုတ်ပြင်စရာလဲလုံးဝမလိုတော့ဘူးတခြားလားနိဗ္ဗာန်ရသွားတာလားဟဲ့ဒါဘယ်ပုဂ္ဂိုလ်လဲဆိုရှင်သာရိပုတ္တရာရှင်မောဂ္ဂလာစတဲ့ယဟန္တာမထေမြတ်တည်းတဲ့ဘယ်သူတွေလဲရှင်သာရိပုတ္တရာမထေမြတ်ဟာသူတော်ကောင်းတို့မြတ်စွာဘုရားသာသနာတော်မှာတဲ့ဘေရာထုမှာတောင်းဝန်ထမ်းဆောင်ရတော့ ပညာအရာဧတတ္တရာထုနေရာနဲ့တောင်းဝန်မထမ်းဆောင်ရဘူးလားထမ်းဆောင်ရတာလားမြတ်စွာဘုရားပြီးရင်ပညာအရာမှာရှင်သာရိပုတ္တရာတိအကြီးမြတ်ဆုံးပုဂ္ဂိုလ်တဲ့မြတ်စွာဘုရားပြီးရင်တကူအရာမှာအကြီးမြတ်ဆုံးပုဂ္ဂိုလ်ကဘယ်သူတဲ့လဲရှင်မောဂ္ဂလံတဲ့လယ်ဝဲရာနဲ့ရာရာရှင်သာရိပုတ္တရာကရာရာ
ရန်တာအတိတိရှေ့ဆယ်ရှိတယ်ရှေ့ဆယ်မှာဘယ်ဘက်ကဘသူကဥဆောင်ထိုင်ရလဲအရှင်မှာမောက်ကလာညာဘက်ကဘသူကဥဆောင်ထိုင်ရလဲအေးအဲ့ဒါမြတ်စွာဘုရားအတိတိရှေ့ကြံကံတော်ရှင်မြတ်တွေဝန်းရံပြီးတော့ကျေတရားတွေဝန်းရံထားတဲ့လာမင်းကြီးပမာတရားဟောလို့ရှိရင်လေဘုဘက်က၄၀ဒီဘက်က၄၀အပြည့်စုံခရီးသွားလို့ မရှိရင်တော့မပြောတတ်ဘူးပေါ့နော်ရှိရင်မြတ်စွာဘုရားကိုတခြားလာရန်ထားတာလားရန်ထားပါဘုရားအတိတိချိတ်ကြရန်တာရှစ်ဆယ်ဘုရားရှင်ကိုရောင်မြတ်ကြီးကိုချမ်းရံပြီးတော့ဘုရားရှင်ကိုရောင်မြတ်ကြီးကိုတော်ကလည်းပဲတလန်လောက်ရောင်းကြည့်တော်တွေပြူပြူပြက်ပြက်ပြူပြူပြက်ပြက်တခါစပင်တော်ကဘာအယောင်အနဲ့ယောင်မောင်တော်ယောင်ကြည့်တော့နော်မြက်ခုံးတော်တွေကမောင်တော်ယောင်ကြည့်တော့မြက်သားတော်တွေကဘာလဲ ဖြူသောရောင်ကြီးတော်အသားတော်ကဝါသောရောင်ကြီးတော်နှခမ်းတို့ပြီးတော့ဘာလဲသဖုံးတို့လျာတို့ရှိဘဝနဲ့ဘွားတို့ကဘာလဲနိညာသောရောင်ကြီးတော်ဟုတ်လားတကုံးလုံးကတစ်ခါပြူပြက်ပြက်ရောင်ကြီးတော်၆ဆိုင်အပြိုင်ဆိုင်ကွန်မြူပြီးတော့ရင်ညိုကျင်တိုင်းရင်ညိုစရာကောင်းတော်မူနေတဲ့မြတ်စွာဘုရားတန်ခါလေးဝန်းရပြီးတော့ နိဗ္ဗာန်ကိုထာဝရပိုင်ဆိုင်သွားတော်မူတဲ့မြတ်စွာဘုရားမို့လားမှန်ပါဗျာဘုပ္ပုဇောထိုက်ဘူးလားဘုဇောထိုက်တာလားမှန်ပါဗျာဒါကြောင့်မြတ်စွာဘုရားရှင်ကိုရောမြတ်ကြီးတပါးတို့ရဲ့ဂုံအရေးသွေးကိုနောက်ပွင့်တော်မူလာတဲ့မြတ်စွာဘုရားတပါးကဘာတရားမှမဟုတ်ပဲနဲ့တသက်လုံးထိုင်ပြောတဲ့မကုန်နိုင်ဘူးတဲ့မှန်ပါဗျာဂုံတော်တွေနဲလို့လားမြားလို့လားမြားပါဗျာမြားလိုက်တဲ့ဂုံတော်တွေ ချီးကျူးလို့မကောင်းဂုံပေါင်းဆောင်ခါတော်မူတဲ့ဘုရားရှင်ကိုရောမြတ်ကြီးဆိုရမသေးကြဘူးလားသိကြပါဗျာညံပဲနညာနဲ့တက်လားသမုဒ္ဒရာတစ္ဆာကိုပိုင်ချာတိလို့သမုဒ္ဒရာတစ္ဆာကိုပဲလို့နိရောဓတစ္ဆာကိုဆိုက်လို့မေတ္တာတစ္ဆာကိုပွားလို့ဒီလိုပဲတက်လာရတယ်မဟုတ်လားမှန်ပါဗျာသူတော်ကောင်းတို့လည်းနိဗ္ဗာန်ရောက်ရှင်ရင်ဒုက္ခတစ္ဆာကိုသိရပါဗျာသိအောင်အားထုတ်ရမယ် ဒုက္ခတစ္စာသိအောင်အားထုတ်မှာပါတစ္စာပဲနိုင်မယ်။သမုဒ္ဒယတစ္စာပဲနိုင်ဖို့ဒုက္ခတစ္စာပိုင်းခြားသိနိုင်ဖို့ပါတစ္စာပွားရမယ်။ပြီးတော့ပါတစ္စာဆိုင်မယ်။တစ္စာပဲနပါ။သိပါဗျာ။အကြောင်းနဲ့အကျိုးနဲ့အမတန်မှသူတော်ကောင်းတို့မြတ်စွာဘုရားသာသနာတော်မှာမြတ်စွာဘုရားရဲ့ဓမ္မတရားအံ့ဩစရာမကောင်းဘူးလား။မှန်ပါဗျာ။ဒီတော့သူတော်ကောင်းတို့ကိုမြတ်စွာဘုရားရဲ့တပိဒ္ဒ အချင်းသာရိဘုဒ္ဓရာရဲ့ဂုံတော်တွေကိုလည်းပဲသူတော်ကောင်းတို့ဖုံးဖို့တို့ပြောလို့မကုံနိုင်ပါဘူး။မှန်ပါဗျာ။ပြောလို့ကုံနိုင်လားမကုံနိုင်လား။မကုံနိုင်ပါဘူး။အရှင်ဖျားပြောလို့မကုံနိုင်မှတော့မပြောနဲ့တော့လို့။ဟောသူတော်ကောင်းကစောတကမြတ်တက်ဗလား။ဟင်တက်ရင်လည်းတက်တာဒါပေါ့ဟုတ်လား။ကတော့ဘွဲ့ယူပြီးတော့ဗာလဲတရားဘွဲ့သိမ့်နိုင်မတက်တာဘူးလား။ဘုရားကတော့မတက်တာဘူးလားလို့ဟင်။ဟောကတော့ဘွ
ဟုတ်လားဘုန်းကြီးတွေပါပြောတယ်ဖြစ်နေပြအောင်နော်ဘုန်းကြီးတွေပါပါလေယုံနာအကြောင်းကိုအီကြာကွေးနဲ့ဂျုံမှုနဲ့ရှင်းပြတဲ့ခါလေတရားဟောပလင်ကဆင်းသွားတာနဲ့ပါလေဒါကကြီးတယောက်ကလိုက်ရှင်ဖရာအီကြာကွေးတို့ဟုတ်လားအဲ့ဒါလေပလာတာတို့ဖုံးပြီရှင်မိုက်နဲ့မပြောပါနဲ့ဖရာတဲ့ဟုတ်လားတပည့်တော်သူပါမယ်တဲ့ဟုတ်လားအခုလေလိုချင်လို့ပြောတာမဟုတ်ပါဘူးနော်ကဲဒီတော့သူတော်ကောင်းတို့မြတ
lo chi mon lo chi ju lo ma gong nai ma gong nai la ma gong nai la di lo tu ye phong thu de ko le be chi nyu bu kaung ao mait tu ku yu lo ya ao ti tha bu ma kaung la di lo tu ra kaung lo shin tha ri buddha ga be ywa ga dong me chi me no tu ra kaung lo be ywa ga dong be myo ga dong he Nalandaga Mula, Yazijo, no? Yazijo Mutaba, no? Yazijo Nalandaga. Editor Shinari Udra, Durahondo, Ain't Tom Jagerala. Lu Yuji, no? Okay, a badale. Lu Yuji, Shinari Udra, Bawantakuma, a chi among the Doro Kanzagiara. Pare, a chi among the Doro Kanzagiara. Kanzagia, I bomb a suit on later. Now, Betoma Tandrabama.
ချစ်ရတဲ့လူလည်းမဖြစ်ပြရစေနဲ့တဲ့ဒါကြောင့်မလို့သူ့မှာအချစ်လည်းမရှိဘူးအမုန်းလည်းမရှိဘူးအားကြစရာမကောင်းဘူးလားမှန်ပါဗျာဟုတ်လားဒီပြီတော့ဒီစုတောင်းမယ်လို့များဟုတ်လားအရှင်သာကြီးဘုရားချစ်လည်းမချစ်တတ်မုန်းလည်းမမုန်းတတ်နော်အခုတော့မကင်းဘူးလားမကင်းပါဗျာငကိုတော့အဲ့ဒီအချစ်အမုန်းနဲ့ ပတ်တယ်လို့အလူလည်းခံရတဲ့ဇာလံတဘုတ်ရှိတယ်အဲ့ဒါပြောရင်ဆုံးမမဟုတ်တော့ဘူးဖို့လားကဲဒီတော့သူတော်ကောင်းလို့အရှင်သာရိပုတ္တရာရေခုံမှာပြောလို့ကိုမကုံနိုင်ဘူးမြတ်စွာဘုရားတာဝရိန္ဒာနတ်ပြည်မေရောနတ်တရားဟောလို့ဘယ်မျိုးကဆင်းဘယ်မျိုးတို့ဆင်းသင်္ကတနဂိုးတဲ့ဘယ်မျိုးတို့ဆင်းတော့အဲ့ဒီသင်္ကတနဂိုးတို့ဆင်းလာတဲ့အခါမှာ မြတ်စွာဘုရားရဲ့တပည့်ရဟန်းတော်တွေရောအားလုံးတကားတကမတွေရောဝဲဝံဝဲဝံပြီးတော့တကယ့်ကိုတခါဆောင်းတန်းသုံးသွယ်နဲ့ဆင်းလာတော့မကြိုဆိုကြဘူးလားကြိုဆိုပါဘူးအရှင်ရင်တဲ့ပြီးတော့ကြိုဆိုကြတဲ့အခါမှာမြတ်စွာဘုရားကရှင်သာရိပုတ္တရာကိုမေးခွန်းပေးတာတဲ့ရှင်သာရိပုတ္တရာမြတ်စွာဘုရားမေးခွန်းပေးတာလားမေးခွန်းပေးတဲ့အခါကျတော့ရှင်သာရိပုတ္တရာကအဆင့်အဆင့်မေးလိုက်တဲ့အခါဖြေနိုင်တဲ့အစကအစ
곤, 메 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 အရှင်သာရိပုတ္တရာနိဗ္ဗာန်တထောင်နိဗ္ဗာန်တသိမ့်ဖြန့်လိုက်ပြီးတော့မြတ်စွာဘုရားမေးတဲ့မေးခွန်းရဖြေဖို့ရှာလိုက်တဲ့ကတွေ့ပြီတွေ့တော့မြတ်စွာဘုရားဖြေလိုက်တယ်ပေါ့နော်ဒီတော့အရှင်သာရိပုတ္တရာဘယ်လိုလျှောက်လဲဆိုတော့ဘုံတော်ကြီးတော်မူသောမြတ်စွာဘုရားတဲ့တပည့်တော်ဟာဟောဒီကဗာမြေပြင်းလုံးဟောလားဒီကဗာမြေပြင်းလုံးတစ်ခုလုံးကိုမိုးရွာသွန်းလိုက်မယ်ဆိုလို့ရှိရင်အဲ့ဒီမိ
ตองกงบ่ก็บลาจะเดตองกงบ่มามวยบลาจะเดตะบี้รอกะนั้นตินชาเนี่ยเยตั่วพี่รอยีปะไหนมาเด้เลยป่ะมะล่ะครับเปญญามาจี้อูล่ะจี้ดาล่ะครับบ้องเนาะจี้ดอมก็เมษวาพะยาเดโลกะก็ปัญญาฉี่โลตะมุ้งเดปกโกเดอะยอกบ้องเตยาอะยอกบ้องตะถองอะยอกบ้องตะตึ้งเดตะบี้รอก็เมฆวนวันพี่รอเมษาบาเด เมฆวนตะตึ้งหลอกก็ผีบี้ได้คามาตรุรกองโหลบาเลกิงงาเมษเทกะเตลงตะลงอยู่บาเดชาถาไล่ตะสุนอกบาเลเมียนเทกะเมียนม่งตะม่งอยู่บาตะเนียชาถาไล่หอกกะล่ะกิงงาเมษเทกะเตลงตะลงหอกกะล่ะตรุรกองโหลบาเลเมียนเพียงกะเมียนม่งเมียนม่งตะม่งเอ๊ะดิโลเอ๊ะดิโลอยู่พี่ดอกพอตรุรกองโหล ชาทาโลไอ้ดิคุณน่ะกิงงาเมษเทกะเตลงดากองทวามเลยมีเพียงนี้ก็มีม่งตากองทวามเลยดิกบ่ายี้เทกะกบ่ายี้มีม่งตากองทวามเลยเตมุตระเทกะตะคาไอ้ดิเมฆวนตะยาเมฆวนตะตึ้งเมฆวนเมฆวนอะไรตะถองเมฆวนตะตึ้งไอ้ตะหลองเมบี้โลชิยเมบี้ไดบ่าเลยกิงงาเมษเทกะเตลงตะลงตมุตระเทกะ ยีตะเสะมีเพียงเดะกะมีม่งเลตันป้องต้องสู้สู้เดะเอ้อน่ะนอกแท้เมยเดะนอกแท้เมยพี่เห็นเมยควนตะตึ้งนอกเมยพี่เห็นบาเลนอกแท้ตะม่งหอล่ะเกงงาเมยเทกะเต้ม่งบาเลตะม่งยูตะม่งตะมุตระเทกะยีตะเสะยูแท้พอตรุรกองโหลปุ้งเดะมาแท้พอหอล่ะเปปุ้งแท้แท้มะไผ่มาปุ้งหอล่ะปุ้งเดะมาแท้เอ้อตรุแท้เมยม่งตะม่งโหละเอ้อลุสุ สู้ไอ้หมี่เพียงก็หมี่พ้องกုံทွားได้อธิหุล่ะเสวยเป็นในตมุตระแท้ก็เยตุกုံทွားได้อธิหุล่ะนอกตะคาบาเลกิงงาหมี่แท้ก็ม้องมกันก้านจีก็เตลงกะเลดิกုံทွားได้อธิตะบี้รอผีโซโลไม่กုံไหนได้บ่ตะชาล่ะปัญญาญาณจีดาล่ะปัญญาญาณจีดาเอ้อตะลองเมยเหมือนตุรกองโดเลยป่ะมะล่ะเลยป่ะครับทําไมไม่พ้องตะบုတ်ดองเลยล่ะบ่เนาะ
ဒီနေ့ဒီဘုရားအဲ့လောက်ဉာဏ်ကြီးတာဒါပေမဲ့မြတ်စွာဘုရားဉာဏ်တော်နဲ့နိုင်ကြည့်လိုက်တဲ့ခါကျတော့ဘယ်နဲ့နေတော့ဟမ်သူတော်ကောင်းလို့ဘယ်နဲ့နေတော့မြတ်စွာဘုရားဉာဏ်တော်ကိုတော့ဘယ်ပြီလိမ့်မလဲဟိုကတသိန်းရှင်နဲ့ကဘာတသိန်းမြတ်စွာဘုရားကလေးသိန်းရှင်နဲ့ကဘာတသိန်းဒါကြောင့်ယဟန္တာ အဲ့ကတော်ကမဟာတော်ကလည်းမြတ်စွာဘုရားရဲ့ဉာဏ်တော်ဘယ်လောက်ကွာတယ်ဆိုတာမကွာဘူးလားကွာတာလားကွာပါပါဘေးကွာတယ်အရင်ကွာတယ်သူတော်ကောင်းလို့ဒီတော့ဒီလောက်ကြီးကျယ်တဲ့မထေမြတ်မြတ်စွာဘုရားရဲ့သာသနာတော်မှာသူတော်ကောင်းလို့ဖျားပြီးရင်မြတ်စွာဘုရားရဲ့တရားဆက်ကိုတသက်လုံးလဲစေခဲ့တဲ့ တသက်လုံးကိုဟောပေးခဲ့တဲ့အရှင်မြတ်ဆိုတာမသေးချာဘူးလားသေချာပါဗျာဒီကနေ့အဘိဓမ္မာကိုလေ့လာရတယ်အဘိဓမ္မာတရားကိုနားကြားရတယ်ဆိုတာဘုသူ့ကျေးဇူးအရှင်သာရိပုတ္တရာရဲ့ကျေးဇူးဆိုတာမသေးချာဘူးလားသေချာပါဗျာမြတ်စွာဘုရားအဘိဓမ္မာတရားကိုဘယ်မှာဟောတာဝတိန္ဒာနတ်ပြည်မှာမေတ္တောနတ္တကိုဝါတွင်သုံးလာဟောတယ်နော်မှန်ပါဗျာအဲ့တော့အဲ့ဒီတရားကိုလူပြည်မှာမြတ်စွာဘုရားအကျဉ်းချုပ်ဘု
ตะพี่แลผิดลาได้ยะหันတော်ง้าหยาโกไม่จีนไม่เจอแลอละบาเลอภิธรรมเตย่าတော်โกตินปีเกะเดไม่จีนไม่เจอดิอภิธรรมเตย่าတော်ฮะดิกะนี่ปะทานย่อจะเดอภิธรรมเตนะเต็งจะเดอภิธรรมเตย่าฮ้อดาน่าจะยะเดสุดาบะตุจีซุสิทธิ์ครับอะชาละอะกุคุยกะไล่ไปตาอะกุคุยกะไล่ไปตาอุตุเพศราเลยชาละ ขยันขยันท่านอย่างนี้ท่านอย่างนี้โอ้ไล่มาไล่เลยนะโอ้พี่ว่าไปนะพี่ว่านานไปนะพี่ว่าตีพี่ว่าตีเราต้องไปนะขณะที่คุยไปนะดีเข้ามาเลยก็ว่าเลยโอ้โหสุดยอดเลยว่าที่จะเข้ามาเนาะเอ๊ะไม่ได้ก็ไม่ได้ก็ต้องเราต้องมาไล่เลยนะใช่ไหมล่ะใช่ไหมล่ะก็เราไม่เอาเนาะ ตะเกียบนี่เมย์โซยแก่ท่านตะเกียบถ้าชอบบ่รู้ปุถุเตียะนี่ยามๆแล้วครับไปนั่นแล้วครับปุถุเตียะนี่ยามๆแล้วครับแล้วพออัตตะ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 ครับตะตะครับนี่เนาะแม่นี่ก็แม่นี่ก็ศีลอยู่ศีลนี่เนาะอายตะเราที่เป็นศีลนี้หมดแล้วครับตะเราที่ศีลนี้หมดแล้วก็เสยซูอ๋ออเนกพระอรหันต์เนี่ยปุถุดีตะวานี้เนี่ยไม่ใช่หรอกอะไรจ้ะเราองค์นี้เดียวครับ ဒီကိုယ်တော်တော့တောင်းချင်းမောင်းနေကြတော့ဘုရားဟောလိုက်တော့လူကြီးကလည်းအလို့ရှင်သာဒီကနေ့စိတ်မဆိုးစိတ်ဆိုးလို့နေတဲ့ပုဂ္ဂိုလ်မရှိဘူးဆိုတော့ရပ်ပါတယ်မှာပြောကြတယ်ကဘုရားကြီးကအိစ္ဆာလေးဘုရားကြီးကြောက်ပါတယ်ဟုတ်ကဲ့ပါမယုံဘူးတယ်ပါမယုံရင်မဆမ်းနေတယ်ဒီကိုယ်တော်စိတ်ဆိုးမဆိုးပါဘူးဆမ်းလိုက်တော့လည်းကျန်တာလို့ကတော့တော့ပါလေလက်ဝါးကြီးနေတယ်ခါတိုင်းနေပါလေ ชินายุทธาบาลุตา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 ช
ဒါဆိုရင်ဒီတော်ပြီးတော့တော့လိုက်ပေါ့နော်အဲ့တော့အဲ့ဆိုပြတာရဟုတ်လားတဲ့အဲ့ဒါဆိုဒီတော်ပြီးတော့တော့လိုက်ရင်
ချင်းတိုင်းကိုကြာတာဘာများပြောနေဆောဘုရားကြီးအောင်ပါများစွာဗျာတတိယဥပ္ပစ္စယအရှင်တတိယကိုကဘာစကားတော်ပေါ်ပါမပြောဘူးလေငယ်ငယ်လေးပဲဆောင်းခိုင်းပြီးတော့ပြန်ကြွလာပါလေဗျာသာဓုသာဓုရာဟုလားဆက်ဆောင်ကြတာဆက်လာတယ်ပေါ့လားဆက်လာပါပါဗျာသိခါတော့နော်အေးကိုရအေးလေးကိုရအေးလေးအကြောင်းမရင်ညော့လို့တစ်ခါပြန်ရသူတော်တော်တို့နဲ့နဲ့ကြီးကျော်တောက်ကြီးလောက်တဲ့အခါကျတော့ဟဲ့ဒီခံရမယ်ဘာလို့ရမလဲအမင်းကိုကြံတော့ဘယ်လိုကြံတော့နှုတ်နဲ့ထိုးရင်အမှန်ကြောက်တော့တယ်နော်ဥပမာဥပမာနဲ့လူတို့တစ်စုံတရာပြောပြီးလို့ရှိရင်အဲ့ဒီအပြစ်တန်ကိုကိုခံရတယ်နော်ကိုခံရတယ်နော်အဲ့ဒါကြောင့်မလို့ဒီသာနာသိခံရမှာ။သိခံရပါဘူး။အဲ့ဒီသိခံတဲ့ပုံစံကိုဘုလူစီကမိတ်ကူရမယ်။သိခံရပါဘူး။ရှင်သာရိပုတ္တရာရှင်ကမိတ်ကူရမယ်။အခါလုံးကတရင်ဝါသာတို့ဒီဆိုရင်ရသော်ပြရရဲ့ဒိညာဒေသအနံဒေသစာရီတဲ့လေပြီးတော့ပြောက်တယ်။အရှင်သာရိပုတ္တရာလည်းသူ့လူတွေခါရနောက်ပါဆိုင်ရထားပြီးတော့တခြားကဒေသစာရီပြောက်တော့တယ်အဲ့ဒါအကျွာလာကတတော်တော်တော့လောကတော့ကျူးကျူးပေါ်လာလောကကျူးကျူးပေါ်လာဒီလိုနေရာမှာဆောင်းဆောင်တဲ့ဘက်ကဘာလို့မှနေရာဆောင်းတဲ့ဆောင်းဆောင်လိုက်တဲ့တပ်ဖို့တို့အများကြီးရမယ်တပ်ပြီးရောက်ဖို့ဖြစ်သွားမယ်ဒီလိုနေရာမှာတရားဟောမယ်ဘုန်းကြီးဝကြမယ်ဒီလိုနေရာမှာတရားဟောမယ်တရားကြီးရမယ်တော့ဓမ္မသန္တာရသာမန်ရတာဖြစ်ကြမယ်အဲ့တော့တတော်တော်တော့လောကအကျိုးစီးပွားဓမ္မအကျိုးစီးပွားအတွက်တရားလမ်းဒေသစာရီဖဲ့ပြီးဖတ်ကြပါလားဒေသစာရီအဲ့လိုကြွားတော့ကြွားတော့ဘုံမတို့ချက်တိုင်းဟုတ်လားဇေနဝံကျောင်းတော်မှာဒေသစာရိကီကြွားတော့လေလို့ကြွားကြလိုက်တော့နောက်ပတ်လိုက်ပါလာတဲ့ကိုရိုဒီလိုက်ဆိုင်ရတဲ့ကိုရိုဒီများလိုက်တာလေများလိုက်တာကတော့များလိုက်တဲ့ခါကျတော့အကုန်လုံးပုံသွားတယ်မဖြစ်ဘူးဖြစ်ရတာအမျိုးနဲ့အနှွဲနဲ့ခေါ်ပြီးတော့ဒီကိုရိုမလိုက်နဲ့ကျမ်းကြီးဒီကိုရိုမလိုက်နဲ့ကျမ်းကြီးဒီကိုရိုမလိုက်နဲ့ကျမ်းကြီးအဲ့ဒါတော့ပြောရင်ပြောရင်လည်းကိုလိုနဲ့တပါကိုသင်္ကန်းဆောင်ပြန်နေတယ်လည်းဖြစ်ပြီလေဖြစ်ပြီတော့အဲ့ဒီကိုလိုကလည်းပါလေသူ့ကိုလည်းအမေနဲ့အမေနဲ့နာမည်နဲ့နွယ်နဲ့ခေါ်ပြီးတော့သူ့ကိုလည်းနေခဲလို့ပြောစီရှင်ပြိဿကြားနေပါလေညာပြိဿကြားနေပါသူ့တော်ရှင်သာရိပုတ္တရာကသတိပါမရတာနော်သူ့စိတ်ကဖြစ်နေတာသိပါဘူးလားသိပါပါမသိတဲ့ခါကျတော့အဲ့ဒီရှင်သာရိပုတ္တရာကိုညာယူွက်အဲ့ဒါရှင်သာရိပုတ္တရာကျောင်းပရမဝါဘဂဝါကြီးဆိုတာနဲ့မြတ်စွာဘုရားရှောင်းဘုံတော်ကြီးတော်ဘုရားမြတ်စွာဘုရားတဲ့အရှင်ဘုရားရဲ့သားတော်ကြီးအက္ခတာဝကလုံးရဲ့ရှင်သာရိပုတ္တရာတပည့်တော်ရဲ့မျက်နှာကိုသင်္ကန်းစွန်၌ရိုက်ပြီးတော့ထွက်သွားတယ်တပည့်တော်ရဲ့အတ္တမှာမြို့ပြီးတော့မြတ်စွာဘုရားကဓမ္မရဲ့ရှင်သာသာရိပုတ္တရာကိုပြန်ခေါ်ဆိုပြီးတော့ခေါ်ပိုင်းတယ်ခေါ်ပိုင်းတယ်အဲ့တော့ရှင်မောကလာနဲ့ရှင်အနန္ဒကတို့တို့ချွိုင်းချွိုင်းချွိုင်းချအော်လာဘယ်ယူကတော့သူ့ကိုဆုံးပြီဆုံးပြီဆိုပြီးတော့ဆက်တော့မပြတ်ဘူးလားပြတ်ပါဘူးပြတဲ့အခါကျတော့လေအရှင်သာရိပုတ္တရာမထေရ်ညဘုရားဆောင်ကြတာမိမိဟောက်ရလားတဲ့ဟုတ်နေပါ့မလားဟုတ်ပါဘူးကိုရကလုံးချပြီးတော့ပါလေပြောတယ်သင်္ကန်းဆောင်နဲ့ဖြီးတာတော့ဖြီးမိတာပေါ့နော်ဖြီးမိရတယ်ဆိုတော့သူကရှောက်တာကမကြီးကျယ်ဘူးလားကြီးတယ်ပါဘူးပြတ်ပါဘူးအရှင်သာရိပုတ္တရာအဲ့လိုရှောက်တဲ့ခါမှကြတော့တခွန်ရှောက်ပြီးတန်းပြောတော့ဟိုမြေကြီးအဆုံးဖြီးတဲ့အထိရေပြင်းဟာရေအဆုံးဖြီးတဲ့အထိရေပြင်းမှာမြေကြီးမြေကြီးကရေအဆုံးလာတယ်ဆိုတော့တခါတောင်းတော့တာတဲ့ဟုတ်လားတခြားကတောင်းတော့တာဆောက်ပါပါဘုရားအရှင်သာရိပုတ္တရာကအောဘွေတောင်းတဲ့ဘုန်းကြီးတွေပဲဟုတ်လားဘုန်းတော်ကြီးကဘုသောမြတ်စွာဘုရားဟောဒီခန္ဓာကိုယ်ရုပ်ကိုတင်းတယ်တာယာနေတဲ့ပုဂ္ဂိုလ်ဆိုလို့ရှိရင်တော့ဖြစ်နိုင်ပါလေဗျာဒီလိုတော့မှာတော့ဒီခန္ဓာကိုယ်ရောက်ကိုအကောင်ပုတ်ကြည့်ဖို့ဒီလိုတော့လုံးဝဒီလိုတော့တရားရှိခြင်းဒီလိုတော့မကင်းပါပါဘူးဒီလိုတော့ကာယကတ္တရှိပါလေကာယကတ္တမရှိတဲ့ပုဂ္ဂိုလ်ဆိုလို့ရှိရင်တော့အဲ့ဒါကိုသူများကိုထိုက်အောင်လုပ်ပြီးတော့မှဖတ်မတောင်းပါခြင်းနဲ့ဖတ်သွားတာဖြစ်ကောင်းဖြစ်ပါလိမ့်မယ်တဲ့ဘုရားကြီးတော်ဘုရားနဲ့ဆိုဗျာဒီလိုတော့ဒီတဲ့ဟုတ်တယ်မြေကြီးဟာသူတော်မစင်းနေဟုတ်လားမြေကြီးရဲ့အလေးအပေါ်လေးမစင်းကြတာလေမစင်းကြတာလေတတ်တဲ့တွေ့လေအပေါက်ကောင်းတဲ့အမျိုးမျိုးကိုစွန့်ချ
ညီကြီးမှပြုံလန်းဆုံးပြကြတဲ့ညီကြီးကအမြဲခိုင်နေဗလားအမြဲခိုင်နေညီကြီးကကောင်းတာလဲပြောတာသူ့ကိုသူ့ဆွာကောင်းတယ်ကောင်းတာလဲရှုတာလဲသူ့ကောင်းမိမုံရှုတယ်ဘာလို့ဒီလိုဒီညီကြီးနဲ့ဒီခါတော့ပါရဗျာဘုံမကြီးကဘုံသောပြတ်သောပြတ်ဒီလိုရှိမြေကြီးနဲ့အတူတူတတိယတိခါတော့ဘဝရဗျာလို့ဆောက်တယ်မြေကြီးအဲအတူတိခါနဲ့စိတ်ရှိပုံကိုဆောက်လိုက်တဲ့ပုံမှာမြေကြီးတကယ်ဆောက်တယ်တဲ့ဒါဆောက်တာမြေတော့ကလားမြေတော့ပါဗျာနောက်ရေကိုဥပထားပြီးတော့ဆောက်တယ်ဘုံမကြီးတော်ဘုံသောပြတ်သောပြတ်ဒီမှာလည်းပဲအညီကြီးတွေရောသိဉ္ဇေတာတွေကဘုံစီတော်သုံးတင်ကြတဲ့အခါပြေပုံဒီပုံစားကြတဲ့အညစ်ကြီးတွေအမျိုးမျိုးစီတော်သုံးတင်ကြတဲ့အခါထူရင်ကဘာမှမပြောဘူးအဲ့လိုမပြောသလိုတပည့်တော်ဟာတဲ့လောကသားတွေအတိုက်ခံလို့ပြောတပည့်တော်ဘာလို့မှမပြောရေနဲ့တပည့်တော်ဒီကတော့ဘဝကြီးပြရအောင်ဆရာမရေနှုတ်ကြပါလားမရေနှုတ်ပါဘူးနောက်တစ်ခါဘုံတော်ကြီးအောင်သောတဲ့ဆောင်ပြောင်းမိတာကောင်းတာရောဆိုးတာရောစိတ်ကြတာရောဤဖြစ်တာရောရွေးခြင်းမရှိပဲတဲ့ဘုံတော့တော့တို့ဒီတော့ဒီတဲ့ဘုရားကောင်းတာရောဆိုးတာရောဘသူ့ဘောမမဒီတော့အပြစ်မထားပြန်တဲ့ဒီတော့ဒီကံတော်ဘဝရဲ့ဘုရားတခြားကရှင်သာရိပုတ္တရာဘုံကြီးလားရှင်သာရိပုတ္တရာနော်ဒီနေ့တဲ့ဒီတော့ဒီဘာလဲဘုရားလေဟာကောင်းတာရောဆိုးတာရောဤကြီးရောအကုန်လုံးရွေးချယ်ခြင်းမရှိပဲဒီနေ့တော့ဒီနေ့ကဝိဉာဉ်ချင်းမရှိတဲ့ကောင်းတာတွေရောမကောင်းတာတွေရောအကုန်လုံးပေါ်မှာဒီပြီတော့ဒီကံပြီးတော့နေပါလေဗျာဒီဘုမကောင်းပါဘူးဘုရားတခြားကယဟန္တာတို့ရဲ့ခွန်ကြီးလားဘုရားတို့ရဲ့ခွန်ကြီးပြီးတော့ဒီခွန်ကြီးတွေကိုတဲ့ငါးချက်တော့အဲ့ဒီလိုတော့လို့တွေ့ပြီးအဲ့လိုတော့ဘုမတို့တို့တော့လို့တွေ့ပြီးတခြားကမိတ်ဘူးဗျာမိတ်ဘူးဗျာဘုရားကြီးကမတော်တဲ့ဆရာဘုရားရှိတော့အဆိုးပါသင်္ကြန်ရရောညီညီရောဘာမစို့တုတ်တာလေအရင်ကြီးမှန်တယ်ကဘာလို့တုတ်တော့သူကခြေတော့မစို့ဆိုတာတော့ဘာမတုတ်နဲ့လို့ပြောရလားမပြောပါဘူးခင်ဗျာတုတ်တာဘုသူကလက်ခံပါတယ်ဒီလိုပဲဒီတော့ကောင်းတာဆိုတာခြေတော့မစို့နဲ့ဒီဖြစ်တော့ဒီခံခြင်းကောင်းကြီးပေါ်အမြဲတမ်းဝင်ယူထားပါလေခင်ဗျာဘယ်သူကရောက်လဲရှင်းပါပါဘုရားတခြားကဒီခံခြင်းကောင်းကြီးလားရှင်းပါပါဘုရားအဲ့ဘုံတော်ကြီးအောင်သောတဲ့ဆောင်ပြန်ဟောင်းမွန်စုတ်ကြတဲ့အဝေကိုဝေပြီးတော့မျက်နှာကိုအောင်းချပြီးတော့တောင်ပြန်စားတော့တဲ့ခရင်းနဲ့သူ့မှာမာနကိုဖြားထားပြီးတဲ့တို့တဲ့ဒီလိုရောရဲစိတ်ပါလေတဲ့မာနဆိုတာလည်းမရှိဘူးဒီလိုတော့မှအကုန်လုံးဒီခံခြင်းဖွင့်လို့ခြင်းနဲ့ဒီခံပြီးတော့နေပါလေခင်ဗျာအဲ့လိုလျှောက်ဒီလိုတော့သံဃာစားကြည့်လို့ဒီလိုရဲစိတ်ဒီလိုရဲပုံပေါ်အမြဲတမ်းနှိမ့်ချထားပါလေဗျာလို့ရှောင်းတဲ့ပါလေယဟန်တော်ရဲ့ဒီလိုဥစဉ်ရတယ်ဘူချတယ်ဟုတ်လားယဟန်တော်တွေကတော့တာဝတ်ညာကြီးစွာဖြစ်တော့ညီကြီးတောင်းတောင်းပြီးသွားတယ်ဘုသူရဲ့ဂုဏ်ကြီးတော့စိတ်သာပါပါဘုရားဘုန်းတော်ကြီးကမသောတဲ့ဆောဘုရားဂျူဂျူနေတဲ့လောဟာဘုသူ့ဘုံမှာရံမူပဲနဲ့တဲ့သူဟာငြိမ်းချမ်းစွာပြေသလိုတပည့်တော်နဲ့ဘုသူကဘာပြောပြောတပည့်တော်နှုတ်လန့်ဖို့ရံဖြစ်တယ်ဆိုတာတပည့်တော်ကမရှိပဲနဲ့တပည့်တော်ဘဝကိုတည်ခံမှုငြိမ်းချမ်းမှုတရားနဲ့တပည့်တော်ပြီးဆောင်ပြီးတော့နေရတာပါဗျာလို့ဘုသူကပြောဘုရားကြီးတော်ဘုသောနဲ့ဆိုဗျာလေရေစင်အောင်ရှုပြီးတဲ့ရေချုပ်ပြီးကစားဘုကောင်းစားလာတဲ့ဝတ်ထားတဲ့တဏ္ဍာနန္ဒာရဲ့မိန့်ကြံဖြေသကြတဲ့လူမျိုးအမျိုးဖြစ်တဲ့လုံမမျိုးလူမျိုးအမျိုးလေးတွေဟာပန်းနေတဲ့ပြည်လိုက်လို့ရှင်ဝိတ္တအနိုင်ရတာနဲ့ပြည်စုံတဲ့ပန်းတွေပြည်လိုက်လို့ရှင်ထိုပန်းကိုညံ့ညံ့လို့လို့ခေါင်းမှာပန်းဆင်ထားလို့တဲ့ဟုတ်တယ်လားဒီကောင်လို့အဲ့ဒီပန်းဆင်ထားတဲ့အဲ့ဒီပုဂ္ဂိုလ်တွေဟာအပုပ်ခွေးကောင်ပုံတွေကိုဒီကောင်လို့ပုံတွေကိုလည်းဘယ်မှာစွဲပြေးလိုက်လို့ရှင်ဘယ်နဲ့နေတော့ဟမ်ရေချူပြီးကြတာအဝတ်ကလည်းအသေးဝတ်ထားတယ်။ပန်းတွေလည်းပန်းသွားတယ်။အဲဒီတော့တန်တန်ရှင်းရဲ့ရေတဲ့လူပြောက်ကိုဟောင်းလာဝင်ကောင်ပေါ့ပုတ်နေတဲ့တော့ကြနေတဲ့ဝင်ကောင်ပေါ့ကိုဆွဲလိုက်ဝင်ကောင်ပေါ့ကောင်ဆွဲလိုက်ဘယ်လိုဒီမလဲ။အဆက်ဆုံးပါလားဆက်ဆုံးပါလား။
没有嘛的有嘛的没得有嘛的季节有嘛的红罗鸡和红罗鸡和白羊这个路龙马丢了这个为刚不过水水比来的看看那样的这个路这边的话你要不光去的看看路以后这边的地上是那么的对啊这边的话这里为刚不过深深的这个路这边的话看看那里我们现在观察里面你看看我要不光不过这种地上是清晰来的对啊这边的话看看我用那么的要转变性嘛不用上转你现在不是了你要不用看不出来我去哪里呢但是上传谁的情况呢我不能要不来的好了所以说的不能要不能不来的这不能能来不能来的他说把进化他把进化他的不会进化也还有人等叫不好罗大路边马来的在那地方西洋的外面我并不爱帮我并不爱帮我另外也太感谢记得了跟你们把他们老板你说现在一部分老板老板上去工作一条工作在外面不知道吗西侧的不知道吗放在那里放在里面哎呀哎呀你的钱买里面哎姑姑在姑以外上面的姑姑啊这下来西街生涯的嘛西街生涯西街生涯的就学习了在屋里啊，那谁送嘛？那谁送嘛？嗯，你家那屋，咱家那天，我来知道了。新屋里啊，他过来要我家洗个洗家，你看洗个洗家，搞我家，搞我家，我结束，那谁送嘛？那谁送嘛？哎，你再买点，空调机啊，屋多点啥没啊？暖呀，多放点，啊，不热不开的，又加那个你开，看那个洗屋带的不够。不过来的人是我的人不过来的人不过是我的人不过妈妈而且是我这种比较有的比如说你看大家看看不有阿刚不过这种大把的培养有没有关系这个我们的人妈那几乎被杀多大几乎被杀的过来把这样的话几乎被杀的过来你看呀看来不我的没离开的书买的把这打完了再打哎这边我也记得了这段也就一把打也就有人去的也就交战这样到看来我一点把这没人住
내 손에 내 이 ช่วยดีเลยนะเนี่ยเช่นนายอยู่ตาเนาะอะลุเช่นนะเออก็ตะยุลงตรงน่ะเนาะเอาไปแล้วก็มีที่อยู่บาเลยช่วยดีเลยนะเนาะสละตะมาบาดีละตะมาบาเมษาเนี่ยมาถ่าละดิถ่าละแล้วรู้ว่าชี้หน่อมเลยที่ละงอมท่านแม้อุตระนี่ดิตะลีตุคนะเนี่ยไอ้อธิมานี่ล่ะเนี่ยเสียเลยนะรู้ว่าชี้หน่อมตะไกลเนี่ยเนี่ยเนี่ย ไอ้ไรเนี่ยมันเนี่ยมาชินายุไรยะนี่ชุมนามายะนี่ชินะโอ้ตั้วได้เลยตั้วได้ยะไอ้หัวอะคงก็ไม่มีล่ะติดไปไอ้ชูอยู่ตั้วได้ก็ลงไปอ่ะดิชินายุตระตั้วได้ก็จำบุรุษเลยชินายะอ๋อติดไปชูอยู่ดันลงกัดอีรอดันเนี่ยได้อยู่แล้วบาเลยไอ้ไรเนี่ยมันยะนี่ชินะโอ้เยโดเลยชินายะ ตะไบกะเยเสตองตะไบทาวโลเยเสปิยตะตะชาระกุติเตตะวะตะวะอ๋อตุเยตะนิกะเลยทะเมโมมะละลันมาตุสะนิกุสะมะชินายุตะละเลยไอ้ตุเยละโอ้คาเลตุลุสิเสียนะด้วยอุเสียมะสิอะนะตุเสียมะสิอุเสียมะสิละชินะเนี่ยละตุดีเนี่ยตัวไซไซเนี่ยเนี่ยเฮ้ยเนี่ยจ้าเลยละตุเสรนา เด็กเก็บกวนฟังวันตาวันมันจะได้เชื่อนะเนี่ยฉันก็ร้องเพลงจ้ะครับแต่ว่ามาเป็นเสียงเดียร์เดียวสามวันแต่ไม่กูร้องมาเป็นวันเนี่ยถ้าจะไม่ร้องตอนนั้นเราชี้หน้าว่าเนี่ยลูกค้ามาลูกได้กูนะลูกได้ครับไอ้จันทร์ทำไมไม่ใช่เราเนี่ยใช่ครับทำไมเนี่ยไอ้มันเนี่ยบ้าเนี่ยไม่ใช่บ้าเนี่ยไอ้เนี่ยบ้ามาเสียงไม่สว่างกูอยากเลยตั้งกูอยากเลยเข้าใจ องค์นั้นเลยองค์นั้นยุบลายเลยเต้นลายเลยทุกคนได้ดาบมาเลยองค์นั้นเราจะมาดูว่าเห็นนั้นเสียเลยฐานะมันบางเลยเสียลายเลยกูรู้ฐานะกูเลยอยากมีฐานะของเราเสียมันจะมาเนี่ยวิญญาณตันนี่หรอมองกันดูเย่เป็นอะไรอย่างนั้นหรอมองกันดูเสร็จเนาะดูว่าปารมีที่แบบนี้ก่อนเนาะเอ็งอะไรเนี่ยเราลองดูเก๋ มองหน้าเลยไม่สาหรับคุยดีกว่าเนาะเราลุกจากเลยดูแล้วอุ้ยอะไรเนี่ยเป็นทำไมเนี่ยสามีเราเป็นมนุษย์เนี่ยคนไรเนี่ยมองมาเนี่ยมองอยู่ในที่เงามาดูเนี่ยเอาล่ะมองอยู่ในที่เงาเอาล่ะไอ้ยาตาเราท่านคิดอะไรท้องท้าเนี่ยท้องเยอะสิแล้วมาดีกว่าคิดอะไรอ่ะคนไหนเอาท้องเยอะเด็กเขาก็คุยเลยนะมันเยอะสิเนี่ย น้องจะมีมาทำไมต้องสอนอะไรอ่ะอันนี้สิ่งที่เราต้องทำอ่ะกูมาช่วยยังไงไม่รู้มาบ่อยอ่ะเนี่ยยิ่งมาเรื่อยๆเนี่ยอาจจะมาเรื่อยๆเลยแต่ว่าต้องยิ่งเอาสุดเลยแต่แค่ก้าวเดียวขนาดทุกทีเราเดินเนี่ยมาช่วยอารมณ์มาได้ก่อนใช่ไหมอ่ากูมาเรื่อยๆช่วยไปมาแล้วเช่นไรกูจะมาเดินยังไงกูดีกันได้เลยสอนกูดีกันได้เลยช่วยไปดีด้วยฉันก็จะช่วยด้วยใช่ไหม ทุกอย่างเป็นอะไรทางนั้นเลยที่ว่าเลยสิ่งที่ชนะอยู่ได้ทางนั้นนะที่เราทำก็ไม่ใช่อะไรทางนั้นอันนั้นอาจารย์ยืนยันตัวเราเอ๊ะอาจารย์เสียใจดีกว่าข้ามยามยามดีกว่าเอ๊ะเราช่วยที่สิ่งใดมาทุกอย่างเสียแล้วไม่ได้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 ไม่
တခြားကိုကျင့်ရတာလားတစ္ဆာတရားကိုကျင့်ရတာလားတစ္ဆာတရားကိုကျင့်ရတာပါဘောခန္ဓာမှာဆိုတော့နိရောဓတစ္ဆာပေါ်အောင်ဟုတ်လားဉာဏ်ပဲနဲ့စိတ်နဲ့တက်ရရဟုတ်ကဲ့ပါนิโรธะทิศาเนี่ยไม่สนใจแม้แต่เบลุชิเลยครับสนใจอ่ะจัวสัยคุยมัยตรีอาทุทุกขังอังมังเจติมังครับจัวဖြစ်သွားပြီတဲ့နောက်ပိုင်းမှာအတိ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 ခုံရည်တွေနဲ့မပြည့်စုံရဘူးပြည့်စုံပါဗျာဟ
ဒီကသနာတော်တွင်မှာပင်တဲ့ပြုတော်ကောင်းတို့ဒီနိရောဓသစ္စာကိုသစ္စာဉာဏ်ပိဿဉာဏ်တတဉာဏ်နဲ့မျက်မှောက်ပြုနိုင်ကြပါစေလို့တိုက်တွန်းရင်းနဲ့ဒါဒီပေါ်တော်ရောက်လို့